ܛܝܒ ܠܢ ܙܡܝܪܬܐ ܐܚܪܬܐ ܘܕܘܢܝܐ ܩܐ ܬܠܝܢ. ܡܫܡܥܚ ܩܘܠܘ ܚܕܬܐ ܙܡܝܪܬܐ ܐܚܪܬܐ، ܠܙܝ ܙܡܪܬܐ ܕܒܟܬܬ̈ܐ ܕܡܬܐ. ܝܘܩܪܬܐ ܗܠܢ ܣܢ ܒܝܢܣܢܬ، ܦܩܕ. ܥܡ ܫܘܚܬܐ ܗܢܝܒܠ ܐܠܦܣܝ، ܚܪܬܐ، ܐܘ ܦܝܫܐ ܗܘܐ ܚܕ ܟܡܐ ܝܪ̈ܚܐ ܚܫܠܗ ܓܘ ܡܬܐ، ܐܢܫ̈ܐ ܣܝܕܝ، ܣܝܕܝ، ܒܪ، ܠܒܪܝܘ. ܚܢܐ ܘܒܪܢܝܬܐ، ܣܘܪܝܬܐ ܕܒܝܫܐ ܗܘܐ، ܘܬܐ ܡܢ ܫܘܚܬܐ ܕܟܬܝܒܐ، ܬܐ ܚܙܝ ܠܗ ܩܕ ܝܘܩܪܬܐܝܬ ܦܘܠܚܢܐ ܒܘܫ ܙܘܕܐ ܠܢܩܒ̈ܐ ܕܝܗ. ܒܟܢܫܐ ܝܠܗ، ܚܠܘܠܐ ܝܠܗ، ܬܡܘܙܐ ܝܠܗ، ܝܣܘܪܐ ܡܕܡܘܚܐ ܝܠܗ، ܬܘܫܝܐ ܒܕܒܩܐ ܝܠܗ ܥܒܪ. ܐܘܪܙܐ ܕܢܝܚܐ ܝܠܗ ܠܡܪܙܐ ܡܢ ܚܘܪܗ ܠܡܪܬܚܬܐ ܩܒܘܠܐ ܘܗܪ ܦܩܘܕܐ ܝܠܗ ܩܕ ܡܬܠܐ ܢܟܦܢܐ، ܣܬܘܡܟܢ ܒܙܝܠܐ، ܐܝܟܐ ܦܝܫܠܗ ܚܠܛܢ ܫܬܝܬܐ. ܒܝܕܐ ܬܢܝܬܐ. ܡܠܦܘܢܘ، ܐܡܐ ܝܠܗ ܕܝ ܙܡܘܪܬܬ̈ܐ، ܐܡܐ ܝܠܗ ܕܡܠܦܘܢܘ ܗܢܝܒܠ ܐܠܚܣܢܝ. ܡܠܦܘܢܘ ܗܢܝܒܠ ܐܠܚܣ، ܗܘ ܒܪܘ ܕܘ ܡܠܦܘܢܘ ܪܒܘ ܐܕܝ ܐܠܚܣ، ܗܘ ܒܪܘ ܕܐܚܘܢܘ ܕܡܠܦܘܢܘ ܙܢ ܐܠܚܣ، ܕܟܬܒܢ ܥܡ ܡܠܦܘܢܘ ܢܡܪܘܕ ܣܝܡܘܢܘ، ܐܣܘ ܝܘܡܐ، ܐܡܐ ܨܚܘܢܐ، ܕܝ ܡܓܬܘ ܕܓܠܓܡܫ ܟܢܦܩܘ ܗܘܐ ܒܛܗܪܢ، ܟܘܡܢܘ ܟܕ ܥܕܬܘ ܝܠܗ. ܟܡܘ، ܐܝ ܙܡܪܬܘ، ܐܝ ܡܫܘܚܬܘ، ܐܘ ܡܐܡܪܘ ܐܫܡܗ ܒܟܬܬ̈ܐ ܕܡܬܐ، ܐܢ ܢܝܫܐ ܕܩܪܝܬܘ. ܐܙܠ ܐܘܪܡܝܐ، ܚܙܐ ܠܗ ܐܘ ܝܘܩܪܘ ܕܘ ܦܠܚܘܢܘ ܟܠܗ ܥܠ ܐܢ ܢܝܫܐ ܝܘ. ܐܚܢܢ ܚܕ ܥܡܘ، ܐܒܘܝܘܢܐ، أبوي، ذكوري. ܠܐ ܒܥܝܢ ܡܦܠܚܢ ذكوري ܒܐܝܐ ܣܒܒ ܐܝܬܠܗ ܚܕ ܣܘܟܠܐ ܐܚܪܢܐ ܒܡܥܪܒܝܐ. ܥܠ ܗܘܚܐ، ܚܙܐ ܠܗ ܐܘ ܝܘܩܪܘ ܟܠܗ ܥܠ ܐܢ ܢܝܫܐ ܝܘ، ܘܠܝܬ ܝܘ ܟܝܢܘܬܘ، ܘܠܝܬ ܫܘܝܘܬܘ ܒܡܝܕܢܘ، ܐܝ ܓܒܪܐ ܟܠܢ ܝܬܝܒܐ ܟܘ ܡܫܬܥܢ ܘܟܘ ܫܘܬܢ ܬܝܘ ܘܟܘ ܙܡܪܢ، ܘܐܢ ܢܝܫܐ ܚܛܝܬܘ ܟܣܝܡܝ ܬܝܘ ܘܡܘܟܠܘ ܘܗܫ ܟܣܝܡܝ ܓܙܢ ܠܩܪܥܝܐ ܙܝܛܝܡܘ، ܟܡܝ ܩܝܘ ܡܫܘܚܪ ܠܗ ܐܘ ܬܝܘ، ܩܝܘ ܡܫܘܚܪ ܠܗ ܐܘ ܡܘܟܠܘ، ܘܗܘܚܐ ܐܝ ܙܡܪܬܬ̈ܐ ܥܠ ܐܘ ܡܝܕܘ ܝܘ. ܐܠܚܘ ܝܘ ܢܝܫܐ. ܝܐ ܗܐ، ܐܠܝܙܒܬ ܘܐܫܥܝܐ، ܐܢܣܝܟܠܘܦܕܝܐ ܕܘܠܗ ܠܐܟܐ ܠܐ ܬܚܡܢܬ. ܚܕ ܣܗܡܐ ܩܕܡܝܬܐ ܬܢܚ ܡܚ ouverture ܡܘܬܝܬܢ ܥܠܘܗ، ܐܝܐ ܝܠܗ ܩܢܬܘ ܕܡܠܚܘܡܢ ܗܝ ܠܫܢܐ. ܐܝܬܐ ܐܘܦ ܐܝܐ ܕܝܠܗ ܡܫܘܚܬܘ ܡܢ ܗܢܝܒܠ ܩܕ ܟܬܝܒܘ ܗܘܐ. ܦܝܫܬܐ ܝܘܢ ܪܫܬܐ ܥܠ ܦܠܓܐ ܕܠܝܠܐ، ܦܝܫܬܐ ܝܘܢ ܪܫܬܐ ܥܠ ܦܠܓܐ ܕܠܝܠܐ، ܩܡܘ ܚܘܒܘܟ ܡܚܩܢܬܐ ܠܝܠܐ، ܡܚܩܢܬܐ ܠܝܠܐ. ܬܚܡܘܢܐ ܪܒܐ ܒܘܬ ܕܐܢܝ ܝܘܡܢ̈ܐ، ܚܘܒܢ ܒܕܡܝܐ ܚܣܒܐ ܚܠܡܢ̈ܐ. ܩܝܘܕܐ ܕܣܦܘ̈ܬܢ ܓܘ ܡܢܫܘܩܝܬܢ، ܩܝܘܕܐ ܕܣܦܘ̈ܬܢ ܓܘ ܡܢܫܘܩܝܬܢ، ܡܠܝܐ ܡܚܠܝܘܬܐ ܗܢܐ ܓܘܝܬܢ، ܗܢܐ ܓܘܝܬܢ. ܒܨܪܚܐ ܒܚܘܒܐ، ܚܘܒܢ ܡܘܕܘܝܐ، ܚܫܢ ܕܘ ܐܚܪܢܐ، ܬܘܪܒܢ ܡܘܕܘܝܐ. ܦܝܫܬܐ ܝܘܢ ܪܫܬܐ ܥܠ ܦܠܓܐ ܕܠܝܠܐ، ܦܝܫܬܐ ܝܘܢ ܪܫܬܐ ܥܠ ܦܠܓܐ ܕܠܝܠܐ، ܩܡܘ ܚܘܒܘܟ ܡܚܩܢܬܐ ܠܝܠܐ، ܡܚܩܢܬܐ ܠܝܠܐ. ܒܬ ܦܪܩ ܚܫܟܐ ܙܪܚ ܙܪܝܪܐ، ܐܚܢܢ ܙܐ ܒܡܛܚ ܚܘܒܐ ܫܪܝܪܐ. ܚܘܒܐ ܕܕܘܢܝܐ ܪܒܐ ܚܠܝܐ، ܐܡܢܝ، ܐܡܢܝ، ܐܡܢܝ ܝܐ. ܡܢ ܚܕ ܙܘܓܐ ܒܙܘܓܐ، ܘܝ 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 ܐܡܢܝ. ܐܝ ܩܘܪܣܘܟܘܢ ܠܣܒܕܝܬܐ، ܒܚܡ ܚܘܪ ܒܢܗܪ ܬܚܬܐ، ܗܪ ܦܩܘܕܐ ܡܢ ܝܡܢܐ، ܠܝܬܐ ܘܫܬܝܬܐ ܩܐ ܒܟܬܐ، ܡܩܡ ܒܟܬܘܒܐ ܡܠܟܬܘܒܐ، ܩܐܝܡܬܐ ܝܗܘܐ ܩܐ ܣܓܕܐ، ܕܐܟܝ ܥܒܪܗ، ܕܐܟܝ ܚܕܪܗ، ܓܝܠܐ ܩܬܘ ܦܠܚܬܐ. ܚܘܒܐ ܕܕܘܢܝܐ ܪܒܐ ܚܠܝܐ، ܐܡܢܝ، ܐܡܢܝ، ܐܡܢܝ ܝܐ. ܐܢ ܚܕ ܙܘܓܐ ܒܙܘܓܐ، ܘܝ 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 ܐܡܢܝ. ܓܪܫܢܐ ܝܢܐ ܥܝܢܘ ܓܢܝܒܘ، ܩܡܘ ܫܘܦܪܘ ܚܠܝܘܬܘ. ܐܝ ܬܚܡܘܢܐ ܠܐ ܒܘܬ ܥܢܒܘ، ܐܝܡܢ ܒܫܠܐ ܢܦܘܚܬܐ. ܓܘܒܝܬܐ ܝܠܗ ܛܪܦܐ ܕܟܦܬܐ، ܡܡܠܘܝܐ ܝܠܗ ܒܩܕܠܐ. ܡܢ ܬܘܪܫܝܐ 25، ܚܝܪ ܣܘܪܐ ܕܡܡܠܟܬܐ. ܚܘܒܐ ܕܕܘܢܝܐ ܪܒܐ ܚܠܝܐ، ܐܡܢܝ، ܐܡܢܝ، ܐܡܢܝ ܝܐ. ܐܢ ܚܕ ܙܘܓܐ ܒܙܘܓܐ، ܘܝ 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 ܐܡܢܝ. ܡܪܝ ܝܘܣܦ ܝܠܗ ܒܟܢܫܐ ܝܠܗ، ܫܒܘܝܐ ܝܠܗ ܚܘܬ ܟܘܠܐ. ܐܬܝ ܓܘܪܐ ܥܡ ܚܕ ܚܒܪܐ، ܗܘܐ ܦܝܚܐ ܠܡܢܝܚܬܐ. ܦܪܙܘܝܐ ܝܠܗ، ܩܠܘܝܐ ܝܠܗ، ܩܐ ܡܐܟܘܠܬܐ ܕܟܠ ܝܘܡܐ. ܒܚܝܦܐ ܝܠܗ ܝܠܘ ܙܥܘܪܐ، ܡܕܘܪܐ ܝܠܗ ܩܐ ܕܡܟܬܐ. ܚܘܒܐ ܕܕܘܢܝܐ ܪܒܐ ܚܠܝܐ، ܐܡܢܝ، ܐܡܢܝ، ܐܡܢܝ ܝܐ. ܐܢ ܚܕ ܙܘܓܐ ܒܙܘܓܐ، ܘܝ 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 ܐܡܢܝ. ܓܘܪܐ ܒܩܒܠܐ ܡܠܐ ܟܝܢ، ܙܝܠܘܢ ܡܥܝܢ ܡܢ ܩܝܘܕܐ. ܐܝ ܩܘܪܣܘܬܘܢ ܠܣܒܕܝܬܐ، ܒܚܡ ܚܘܪ ܒܢܗܪ ܬܚܬܐ. ܐܝ ܒܕ ܐܬܝܐ ܩܐ ܡܫܘܚܬܐ، ܡܢ ܒܬܪ ܕܝܗ ܙܡܪܬܐ. ܬܢܝܐ ܩܬܢ ܒܪܬܐ ܕܒܢܬܢ، ܡܢ ܢܓܪܡܬܐ ܒܡܩܘܚܬܐ. ܚܘܒܐ ܕܕܘܢܝܐ ܪܒܐ ܚܠܝܐ، ܐܡܢܝ، ܐܡܢܝ، ܐܡܢܝ ܝܐ. ܐܢ ܚܕ ܙܘܓܐ ܒܙܘܓܐ، ܘܝ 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 ܘܝ. ܐܝܐ ܒܙܡܪܐ ܝܗܘܐ ܠܟܠܗ ܝܘܪܙܐ، ܗܐ. ܠܐ ܙܒܝܬ ܐܕܝܘܡ. ܒܣܝܡܬܐ ܪܒܐ، ܒܣܝܡܬܐ. ܚܙܝܬܘܢ ܐܗܐ ܟܦܠܐ ܙܡܘܪܐ ܒܣ ܝܠܦ ܠܗ ܙܡܪܢ keyboard ܟܬܝܒܐ ܥܨܪܝܐ ܟܠܝܐ. ܠܝܫ ܚܠܘܢ ܡܝܟܪܘܦܘܢ، ܠܝܫ ܚܡܫ ܩܬܝ ܢܘܬܝ ܠܘ ܚܠܨ. ܒܣ ܠܐ ܝܘܢ ܚܡܫ ܕܝܕܝ. لو ما نسمي نيدي حتى والله بس لازم فرسنا عليكم. تعالوا لي زي بماي. ܒܥܝܪܩ ܪܒܐ ܝܢܐ ܠܥܝܪܩ، ܠܝܬ ܡܫܓܠ ܠܗܘܢ ܩܡ ܥܝܪܩ ܡܢ ܟܬܒܐ ܠܗ. ܒܥܝܪܩ ܟܐ ܕܘܡܢ ܐܝ ܡܘܣܝܩܝ ܕܥܝܪܩ حتى ساعة ܪܒܐ ܘܣܬܝ ܘܥܡܝܕܢ ܫܬܣܬܐ ܝܥܢܝ. ܐܗܐ ܟܘܢܣܪܒܬܘܪܝܐ ܕܒܝܬ ܨܘܒܐ ܘܥܡܝܕܢ ܗܘܐ. ܫܡܫܐ ܝܘܚܢܢ ܦܛܪܘܣ ܩܡܘܝܐ ܝܗܘܐ ܕܟܘܢܣܪܒܬܘܪܝܐ ܕܒܓܕܕ ܝܗܘܐ. جميل بشير، منير بشير. ܘܫܡܘܢܐ ܐܚܪܢܐ ܝܥܢܝ. ܚܢܐ ܦܛܪܘܣ. ܝܘܚܢܢ ܦܛܪܘܣ. ܫܡܫܐ. ܢܘܝܕܢܐ ܠܐ ܫܒܥܝ ܝܘܬ. صدام حسين ܛܒܐ ܗܘܐ ܠܗ ܥܡܝܕܢ ܠܗ؟ ܠܐ ܚܩ ܐܡܪ ܠܘܟ ܠܗ ܗܪ ܟܫܦܐ ܥܠܝ. ܙܘܚ عبارة ܠܐ ܝܘ. Okay, no politics. نفاق من السياسة. بس كان لازم شغلنا على، مما اعتدى عليه موسيقي طبعا. 1972، ܗܝ ܘܙܕܩܐ ܠܘ ܥܡܝܕܢ، ܟܘܡܓܘܢܝ ܣܘܪܝܘܝܐ، ܐܘ ܚܡܝܪ. ܠܐ ܐܩܠܝܬ ܟܘܡܓܘܢܝ ܣܘܪܝܘܝܐ، ܟܬ ܙܕܩܐ ܡܪܕܘܬܢܘܝܐ. ܗܡܢܣ ܟܬ ܙܡܪܝ، ܟܬ ܦܬܚܝ ܒܓܠܝܘܬܐ، ܚܘܕܪܐ. ܐܘܢ ܠܩܝܢܘ ܙܡܘܪܐ ܕܐܟܠܗ ܡܚܝܘ ܚܩ ܟܬ ܩܝܦܐ ܙܕܩܢܝ. ܛܝ ܬܠܬܐ ܡܢܗ ܡܬܠܘ. ܕܘܝܕ ܐܝܫܐ ܙܡܪ ܠܗ ܝܐ ܐܚܘܢܝ. ܐܝ ܙܡܪܬܐ ܟܘܡ ܣܪܓܘܢ ܡܠܟ ܫܡܝܪ ܡܠܟ. تعال هون. شو صدام حسين شو هو؟ ܟܘܡ ܣܪܓܘܢ ܡܠܟܐ ܝܕܝ ܘܫܡܝܪܝ ܡܠܟܐ ܟܘ ܙܡܪ ܝܥܢܝ ܥܠ ܥܗܕ ܥܬܝܩܐ. ܟܘ ܙܒܛܝ ܠܗ مخابرات، ܬܘܩܕܪ ܟܘ ܡܚܩܝ ܥܠܗ. ܩܠܬ ܠܘܟ ܪܫ ܩܛܢܘ ܫܒܪܐ ܛܪܦܐ. ܦܘ ܫܪܚ ܘܡܚܡܫ ܝܥܢܝ. ܗܢܐ ܣܥܝܢܝ ܡܝܕܝ ܐܬܪܝ ܚܠܝܐ ܒܝܬ ܢܗܪܝܢ ܟܘ ܙܡܪ. تعال هون. ܗܢܐ ܡܝܩܡ ܡܐ ܙܒܛܝ ܠܗ ܥܠ ܣܝܡܝ ܠܗ ܘܩܡ ܙܡܪ ܠܗ. بل حق روح ܝܐ ܙܝܕ ܐܘܪܢ ܡܚܙܢ ܠܗ. ܚܪܝܢ ܘܣܡܝ ܝܥܩܘܒ، ܐܒܝ ܫܘܓܠ ܐܠܗ، ما حتى ܒܗܢܘ ܒܬܣܝܠܐ ܝܥܢܝ ܢܘ دكتور ܕܘܚܒܫ ܡܬܪܘ ܒܡܬܪܘ ܝܘ، ܟܘ ܚܘܝ ܒܠܢܕܢ ܣܘ ܚܘܪܝܕܢ. ܡܬܪܘ ܒܡܬܪܘ، ܣܘ ܡܚܫܒܬ ܚܘ ܝܪܚܘ ܟܡܝܠܘ ܦܐܫ ܬܡܘ. ܟܠܝܘ ܝܬܝܘ ܒܝܕܪ ܒܟܠܢܘ. ܩܕܪ ܡܗܙܡ ܟܠ ܒܠܢܕܢ. ܠܐ ܒܫܘܓܠ ܥܡܝ، ܥܡ مخابرات، ܙܡܘܪܘ. ܙܡܘܪܘ. ܐܝ، ܘܙܡܪ مسرحيات. ܡܫܡܥܢܐ ܡܘ ܡܙܡܪܘܬܢܝ ܒܣܝܡܐ ܝܢܐ ܒܫܘܓܠ. ܓܠܒ ܐܢܘܫ ܠܘ ܟܕܥܝ ܕܣܡܝ ܝܥܩܘܒ ܙܡܘܪܘ ܘܣܬܐ، ܟܕܥܝ ܠܗ ܚܕ ܡܦܩܘܢܘ ܕܐ مسرحيات. ܝܐ ܐܚܘܢܝ، ܩܬܘܟ ܒܝܕܐ، ܐܝܕܝ ܒܓܢܝ ܙܩܝܪܐ ܠܝ. ܠܐ ܝܢܐ ܘܬܐ ܗܝܟ ܛܥܢܝ ܠܝ، ܕܡܥ̈ܐ ܕܥܝܢܝ ܡܣܝܢܝ. ܐܚܢܢ ܡܥܪܒܘܝܐ، ܡܚܢܐ ܡܢܚܐ ܢܩܐ. ܐܚܢܢ ܡܥܪܒܘܝܐ، ܟܒܝܢܐ ܐܙܡܪܬ ܚܘ ܠܟܘ ܙܡܪܝ ܡܥܪܒܘܝܐ. ܟܘܬܐ ܝܘܢܐ ܓܣܝ ܠܟ ܙܡܪ ܡܥܪܒܘܝܐ. ܟܘܬܐ ܣܪܓܘܢ ܠܟ ܙܡܪ ܡܥܪܒܘܝܐ. ܡܘܕܝ ܢܘܒܐ؟ ܩܛܠܘܟ ܡܚܝܘ، ܕܘܠܘ ܓܫ. ܗܕܐ ܓܠܕܝ. ܟܘܚܘܝܟ، ܐܝ؟ ܟܘܚܘܝܟ. ܡܫܡܥܢܐ ܚܘ ܙܡܪܬܘ ܥܕܘ، ܕܘܟܢ، ܡܫܠܡ ܡܢܚܐ ܡܥܪܒܘܝܐ ܕܡܝܠܝ ܡܢܝܘ ܙܡܘܪܐ ܝܠܗ. ܝܐ؟ ܟܘܕ ܐܢܐ ܐܘ ܟܬܘ ܘܝܕܣ ܕܠܘ ܒܣ ܙܡܘܪܐ. ܟܪܟܘܟܢܝܐ ܓܪܓ ܝܕܥܝܬܘܢ ܠܗ. ܠܐ، ܐܢܐ ܡܫܝܢܐ ܡܢ ܚܘܝܪܐ. ܡܢܝ ܝܠܗ ܐܗܐ ܙܡܪܐ؟ ܣܪܓܘܢ ܓܒܪܝܠ. ܡܢܕܝ ܐܚܪܢܐ؟ ܡܪܢ ܟܪܟܘܟ، ܣܪܓܘܢ ܡܘܕܝ علاقة ܠܗ ܒܟܪܟܘܟ؟ ܡܝܟܐܝܠ. طبعا، ܘܡܝ ܡܘܠܝ ܐܠܗ ܚܘ ܡܘܠܝ ܚܘܪܝ ܡܢܝ ܒܣ، ܡܢ ܚܘܪ ܩܝܡ ܡܢ ܚܝܕ ܚܠ ܟܘܙܡ. ܡܥܪܒܘܝܘ. ܥܘܡܪ ܡܫܝܠܝ، ܝܘܢܐ ܓܣ. ܥܘܡܪ ܡܫܝܠܝ. ܬܚܪܣ ܦܪܣܩܘܠܘ، ܦܪܣܩܘܠܘ، ܒܣܝܕܢܝ، ܗܐ. ܣܝܕܢܝ. ܝܘܢܐ ܓܣܝ، ܐܢܐ طبعا ܗܢܘ ܫܘܒܚܘܢܐ ܒܢܐ ܠܗ ܝܐ. ܐܝܩܘܪܘ ܝܘ. ܒܡܩܒܠܘܢܘܬܐ لازم ܬܘܐ. ܡܐ ܚܬܐ ܝܠܗ فحل، ܝܘܢܐ ܓܣܝ. ܥܘܡܪ، ܝܗܘܐ ܙܡܘܪܐ ܪܒܐ ܙܡܪ ܠܫܘܠܐ غلبة ܥܘܡܪ. ܐܝ ܙܡܪ ܠܗ ܦܪܣܝ ܘܐܣܦܢܝ. ܩܡ ܡܟܡܠ ܫܘ، ܚܝܠ ܙܡܪ ܡܥܪܒܘܝܐ. ܡܐ ܙܐ ܟܐ ܒܘܚ ܐܣܦܢܝ ܘܟܐ ܒܘܚ ܗܢܕܝ ܘܟܐ ܒܘܚ ܝܘܢܢܝ، ܚܝܠ ܙܡܪ ܡܥܪܒܘܝܐ. ܐܬܐ ܠܗ ܒܚܓܐ، ܥܘܡܪ ܐܚܢܢ ܡܢ ܐܝܪܢ ܕܐܝܬܠܢ ܚ ܘܥ. ܐܝܟܐ ܝܠܗ ܗ ܘܥ؟ ܠܐ ܝܠܗ. ܐܢܐ ܩܘܠܐ ܗܘܠܝ ܘܠܝܬ ܚܘܪܝ، ܟܘܬܘ ܙܡܝܪܘܬܐ. ܘܡܢ ܚܘܪܐ ܣܡ ܙܡܪܬܘ ܡܥܪܒܝܬܘ، ܕܠܐ ܗܘܐ ܚܐ ܘܕܠܐ ܗܘܐ ܚܐ. ܘܡܓܪܒܝܢܐ ܝܘܢܐ ܓܣ ܚܙܝܢܐ. ܟܡܥܬ ܣܝܡܬ ܠܟ ܕܐܡܪ ܠܗ ܗܘ ܡܠܦܘܢܐ، ܥܒܕܝܫܘܥ ܒܪ ܒܪܝܟܐ، ܥܒܕܝܫܘܥ ܕܨܘܒܐ، ܦܪܕܝܣܐ ܕܥܕܝܢ. ܚܠܝܚ ܥܒܕܝܫܘܥ ܕܨܘܒܐ. ܐܘܟܝ. ܣܡܠܝܦܘ ܚܘܡܢܘ ܡܢܘ، ܐܡܐ ܢܚܘ ܫܘܪ ܟܘ ܙܡܪܝ ܡܥܪܒܘܝܐ. ܡܛܝܢܘ ܠܩܢܥܐ ܐܘ statistic ܡܐ ܟܡ أثبت ܠܝ إنه ܐܡܐ ܢܚܘ ܟܘ ܙܡܪܝ ܡܥܪܒܘܝܐ، ܙܘܕܐ ܡܢ ܡܥܪܒܘܝܐ ܟܘ ܙܡܪܝ ܡܐ ܢܚܘ. ܒܣ ܗܘ ܟܡ ܬܪܨܢ ܪܘܚܝ. ܗܕܘ ܟܠܘܟܘܢ ܙܡܘܪ̈ܐ ܗܕܘ. ܟܘܬ ܡܚܬ ܓܘ ܪܫܐ ܙܡܪܐ ܝܠܗ. ܐܘܢ ܩܝܟܘ ܡܢܘ ܡܕܢܘ، ܓܒܪܘܬܐ ܝܠܗ ܙܡܘܪܐ ܩܕ ܡܘܬ ألبوم ܟܡܝܠܘ ܠܥܙܘ ܚܪܢܐ. ܡܝܟܐܝܠ ܢܢܘ، ܐܘܣܬܪܠܝܐ ܗܘܐ ܗܘܐ. ܡܝܟܪܬܘ ܠܐܘܣܬܪܠܝܐ ܠܐ ܬܘܐ ܠܗ ܡܝܬܐ ܡܨܘ ܡܥܪܒܘܝܐ، ܝܥܢܝ ܒܘܬ ܐܬܪܐ ܠܐ ܚܙܐ ܠܗ ܡܥܪܒܘܝܐ. ܬܡܐ ܟܠܘܩܐ عبد المسيح ܒܣܝ، عبد المسيح ܒܣܝ ܟܬܒ ܠܗ ܗܘ حبيبو، حبيبو، حبيب موسى. ܬܡܐ ܟܠܘܩܐ ܠܚܕܘܬܐ ܟܘ ܣܝܡ كاسيت ܟܡܝܠܘ ܡܥܪܒܘܝܐ. 83، 1983، ܓܒܪܘܬܐ ܝܥܢܝ، ܩܕ ܡܘܬ كاسيت ܟܡܝܠܘ ܡܥܪܒܘܝܐ، ܓܒܪܘܬܐ ܝܠܗ، ܐܠܗܐ ܡܚܣܐ ܠܗ، ܡܚܣܐ ܠܗ، ܡܝܟܐܝܠ ܢܢܘ. ܘܟܝܬܘ ܚܪܢܐ ܓܡ ܬܪܢ ܡܐ ܢܚܘ ܝܠܗ. عزيز صليبة، ܡܐ ܢܚܘ طبعا ܒܩܡܫܠܘ، ܒܣ ܒܩܡܫܠܘ ܡܓܝܢܐ ܝܠܗ إنه ܠܐ ܦܪܫܘܢܐ ܕܠܫܢܐ، ܝܥܢܝ ܐܬܪܐ ܠܙܐ. ܡܘܦܩ ܠܗ ألبوم ܟܡܝܠܘ ܡܥܪܒܘܝܐ ܘܗܕܟܐ ܣܬܝ ܦܠܓܐ ܕܝܕܗ ܝܠܗ، ܟܠܗ ܡܥܪܒܘܝܐ ܝܢܐ ܙܡܝܪ̈ܘܬܐ. ܓܘܠܝܢܐ ܠܟܠܙ ܡܓܘܢܐ ܠܗ، ܡܘܦܩ ܠܗ ܒܩܡ ܕܬܠܬܐ ܙܡܝܪ̈ܘܬܐ ܒܘܬ ܬܪܝ ألبوم ܟܡܝܠܐ. ܟܡܝܠܐ. ܘܗܢܝ ܣܬܝ ألبوم ܟܡܝܠܐ ܕܡܐ ܢܚܘ ܝܠܗ ܒܡܥܪܒܘܝܐ ܟܘ ܙܡܝܪ̈ܘܬܐ. ܗܢܐ ܠܝܬ ܣܪܛܘ ܐܢܐ، ܐܬܘܢ ܡܫܓܠ ܝܡܐ. ܡܫܓܠ ܝܡܐ ܡܢ ܗܢܐ فيديو ܝܠܗ. إنه واحد ܥܒܕ ܠܝ تليفون ܝܠܗ، واحد ܡܢ فيديو. ܡܣܬܘܡܐ. ܗܢܐ ܚܠܘܝܐ ܘܗܢܐ ܕܝܘ. ܒܙܒܢܐ ܕܘ ܣܝܦܘ. ܐܝ ܡܫܩܠܗ ܚܪܝܢܘ. ܝܐ، ܐܡܐ ܝܠܗ ܕܘܚܐ ܡܢ ܣܝܦܘ ܙܘܝܕܘ، ܗܐ؟ ܗܝ ܟܬܝܒܝ ܠܗ ܘܡܝܠܘܣ ܟܘ ܙܡܪܐ. ܬܡܐ ܡܕܝܘܝܐ ܝܢܐ ܙܘܝܕܘ. ܘܗܢܝ ܚܪܝܢܐ ܣܝܦܘ ܕܚܘܙܘܬܘ ܗܪܟܐ. ܘܗܢܝ ܕܝܣܐ ܙܡܘܪܐ ܟܠ ܚܕ ܙܡܪ ܠܗ ܙܡܪܬܐ ܬܪܝ ܬܠܬܐ ܬܘܚܐ، ܝܥܢܝ ܒܚܢܟܐ. ܝܥܢܝ ألبوم ܟܡܝܠܐ. ܠܝܢܕܐ ܟܬܠܐ ܘܙܘܚܐ ܒܥܢܝ، ܝܥܢܝ. ܡܫܡܥܢܐ ܬܠܬܐ ܙܡܝܪ̈ܘܬܐ ܡܢܝ ܢܩܠܝ ܬܠܬܐ. ܗܢܐ ܣܬܡܚܣܝ. ܚܙܐ ܥܡܢܘܐܝܠ ܐܣܟܢܕܪ. ܪܢܕܐ ܝܥܩܘܒ، ألبوم ܥܫܩܐ ܕܢܦܩ. ܚܕܬܐ ܝܠܗ ألبوم. ܟܬܠܗ ܬܪܝ ܣܝܕܝ̈ܬܐ ܒܓܘ ܕألبوم ܚܝܐ، ܘܚܕܐ ܡܙܡܝܪܘܬܐ ܡܥܪܒܝܬܐ، ܘܡܘܛܪ ܡܝܠܝ ܒܘ ܗܝ ܓܒܝܪܐ ܠܗ ܡܢ ܙܡܪܬܐ ܡܥܪܒܝܬܐ ܣܒܒ ܠܗ ܬܘܕܝܐ ܠܗ. ܬܘܕܝܐ ܠܗ، ܙܡܪ ܠܗ طبعا، أكيد. ܙܘܢܐ ܩܕ ܡܫܝܢܐ ܡܥܪܒܝܐ، ܡܐ ܟܘ ܙܡܪ ܗܪܟܐ. ܐܘ ܡܕܢܚܝ، ܟܠ ܡܕܢܚܝ. ܡܕܢܚܝ، ܟܝܬܐ ܕܕܥܝ. ܡܝܠܘ، ܡܝܠܘ. موسى. حبيب موسى. حبيب موسى، ܡܪܡܘܙܐ. ܠܐ، ܠܐ، زكريا، ܟܐ ܬܚܐ زكريا، ܠܐ؟ سمعان زكريا. ܠܐ؟ ܝܐ ܡܐܝܠܘ. جان كارات. ܠܐ، ܠܐ، ܠܐ. ܗܢܐ ܫܡܥ ܝܘܬ ܠܗ؟ ܐܫܡܗ؟ جان بربر. ܐܗܐ. ܠܐ ܫܡܥܢ ܝܐ ܒܪܘ. ܐܢܐ ܡܪܒܘܝܐ ܚܠܒ. ܚܠܒ، ܘܐ؟ ܚܠܒ. ܐܠܗܐ ܡܕܢ ܓܘ ܕܘܩܢܐ ܟܐ ܬܙܡܪܬܘ حبيبات حايي. حبيبات حايي ܟܬܝܒܐ ܟܐ ܐܦܪܝܡ ܓܒܪܝܐ ܘܟܬܘܒܐ ܝܠܗ. ܥܒܕܘ ܒܣܘܟ ܒܚܒܢ ܡܕܝܕܐ ܝܘ. ܒܢܝ ܘܠܐ ܡܢܘ. ܒܣ ܓܒܪܝܐ مشترك. ܙܝܥܘܬܐ، ܙܝܥܘܬܐ. ܐܢܐ ܟܪܒܘܝܐ ܝܠܗ ܓܘ ܦܩܘܐ ܠܝܫ. ܩܝܩܐ ܬܚܠܬ ܘܐ ܥܡܢܘܐܝܠ ܣܠܡܘܢ. ܬܐ ܠܐܟܐ ܚܠܝܬܐ ܣܡܬܐ ܕܥܡܢܘܐܝܠ ܣܠܡܘܢ ܗܘܐ. طبعا ܟܬܝܒܐ ܟܐ ܬܚܠܬ. ܙܝܥܘܬܐ ܥܠܝ ܡܢ ܛܩܐ ܣܘܢܬ ܠܘ ܡܫܟܝ ܥܠܝ ܢܘ ܟܬܝܒܐ ܫܡܘܢܐ ܝܐ ܕܘܛܘܟܘܣܘ ܝܐ ܐܦܪܝܡ ܓܒܪܝܐ. ܒܣ ܗܘ ܩܡܘ ܕܚܙܐ ܠܝ ܡܥܪܒܘܝܐ ܕܙܡܪ ܡܕܚܘܝܐ ܡܠܦܘܢܐ ܝܘܣܦ ܫܡܥܘܢ ܝܘ. ܕܙܡܪ ܙܡܝܪܬܐ ܒܝܕܚ ܕܐܬܘܪ̈ܝܐ، ܫܡܫܐ ܝܘܚܢܢ ܦܛܪܘܣ ܫܡܥܝܢܐ ܐܫܡܗ. ܝܘܚܢܢ ܦܛܪܘܣ، 1931 ܙܡܝܪܘ ܠܗ. ܝܘܣܦ ܫܡܥܘܢ طبعا ܗܢܘ ܠܐ ܬܝܘ ܡܕܚܬܐ ܡܦܩܕ، ܒܣ ܙܡܪ ܠܗ، ܝܥܢܝ ܟܬ ܠܢ ܩܘܠܐ ܟܘ ܙܡܪܝ ܠܗ. جان بربر ܚܙܐ ܠܢ، جليل ܡܥܝܠܘ ܙܡܪ ܠܗ ܙܡܝܪܬܘ. ܐܡܐ ܝܠܗ ܓܘ ܫܡܥܘܢ ܟܬܝܒܐ ܝܠܗ، ܣܪܓܘܢ ܣܠܡܘܢ ܘܓܘ ܫܡܥܘܢ ܬܪܝ ܡܫܪܟܐ ܝܗܘܐ، ܠܡܫܬܘܬܐ ܙܠܝ. ܟܬ ܠܢ ܓܘ ܕܘ ܕܝܠܕܐ، ܡܘܦܩܐ ܠܗ ܬܪܝ ܙܡܝܪܘܬܐ، ܝܩܕܢ ܢܝܣܢ، ܗܪ ܟܣ ܫܪܟ ܗܘܐ ܠܗ ܝܩܕܢ ܢܝܣܢ ܥܡ ܢܘܪܝ ܐܣܟܢܕܪ. ܟܢܕܐ ܟܘ ܝܩܕܢ ܢܝܣܢ. ܫܡܥܘܢ ܩܒܠܘ ܟܬ ܠܗ ܡܝܕܝ ܠܘܠܘܝܘ، ܕܟܪܬ ܠܗ ܐܬܪܐ ܠܐ ܙܡܚ ܕܘܕܐ ܒܙܡܪܬ ܠܚܕܘ. ܒܘܒܠ، ܒܘܒܠ. ܒܘܒܠ، ܒܘܒܠ ܝܠܗ. ܡܢ ܚܘܝ ܡܥܪܒܘܝܐ ܒܙܡܪܬ ܠܚܕܘ. ܗܢܘ ܣܬܝܠ ܕܝܕܗ ܝܘ، ܟܬ ܠܗ ܙܡܝܪܘܬܐ ܓܠܒܐ، ܝܥܢܝ ܟܬ ܠܗ ܫܒܥܐ ܙܡܝܪܘܬܐ mix، ܘܬܡܢܝܐ ܡܕܢܚܘܝܐ. ܒܣ ܠܝܬ ܠܗ ألبوم كامل ܡܕܢܚܘܝܐ. ܚܪ̈ܢܐ ܒܒܝܠܘܢܝܐ ܟܬ ܠܗ ܬܪܝ ܬܠܬܐ ܙܡܝܪܘܬܐ، ܬܪܝ ܙܡܝܪܘܬܐ. ܟܡܝܠ ܚܢܐ ܡܢ ܐܡܪܝܟܐ ܕܚܢܐ ܣܝܘ ܐܘܪܢܝܢܐ، ܚܠܛܐ ܗܝ ܣܬܘܕܝܘ. ܥܡܝܕܝ ܕܐܝܙܡ ܩܨܐ ܗܪܟܝܘ، ܝܒܢܝܘ. ܘܐܠܟܣܢܕܪܐ ܡܦܩܠܗ ألبوم ܫܪܘܠܐ ܡܕܢܚܘܝܐ ܟܠܗ. ܐܠܟܣܢܕܪܐ ܢܡܘ ܥܝܪܩ ܚܩܐ ܕܫܒܘܟ ܕܘܬ ܠܗ. ܝܘܡܐ ܘܠܝܠܐ ܒܥܒܪܐ، ܗܝ ܕܝܗ ܝܠܗ. ܫܡܝܪܡ ܣܘܡܐ ܟܬ ܠܗ ܬܪܝ ܐܠܒܘܡ̈ܐ، 12 ܙܡܝܪܘܬܐ ܟܬܒܐ ܡܕܢܚܘܝܐ ܒܝܢܬܝܗܝ. ܒܘ ܙܘܝܕܘ، ܥܛܐܠܠܗ ܓܝܘܪܓܝܣ، ܓܡܝܠ ܐܘܫܥܢܐ، ܐܢܝ ܟܠܗ ܟܬܝܒܐ ܠܗ ܙܡܝܪܘܬܐ ܐܢܝ. ܘܢܝܢܝ ܒܫܡܥܝܘܬܐ ܙܡܪܬܐ ܝܠܗ ܐܢ ܠܐ ܡܣܬ، ܢܘܪܝ ܐܣܟܢܕܪ ܡܕܢܚܝܬܐ. ܐܘܟܝ، ܐܘܢܐ ܡܓܒܝ ܝܘܚܐ، ܡܚܠܨ ܠܝ، ܡܢ ܐܠܗ ܡܫܦܥܢ ܥܠܝܟܘܢ ܡܝܬܝܢ ܠܒܘ ܚܢܢܝ ܟܡܐ ܢܘ ܥܓܙܘܟܘܢ. ܬܘܕܝ ܣܓܝ ܡܫܡܥܬܘܟܘܢ ܡܓܒܝ ܥܒܕܘ، طبعا ܠܐ ܡܚܠܨܢ ܟܘܫܝܬܝ.